ܦܪܣܢ ܕܝܘܡܐ ܕܥܪܘܒܬܐ، 29 ܒ5، 2020. ܟܡܠ ܠܗ ܐܚܘܢܐ. ܢܘܩܙ̈ܐ ܕܩܢܘܢ̈ܐ. ܡܢ، ܡܢ، ܗܘ، ܗܝ، ܗܐ. ܪܘܟܟ̈ܐ. ܘܘ ܛܦܐ، ܒܝܬ ܛܦܐ ܚܘܬܗ ܦܝܫܐ ܘܘ. ܓܡܠ ܛܦܐ ܚܘܬܗ ܦܝܫܐ ܓܡܠ، ܦܝܫܐ ܓ. ܕܠܬ ܬܪܝ ܛܦ̈ܐ ܚܘܬܗ ܦܝܫܐ ܕ. ܟܦ ܚܕ ܛܦܐ ܚܘܬܗ ܦܝܫܐ ܚ. ܚܦ. ܦܐ، ܐܘܐ ܐܝ ܩܫܬܐ ܕܝܠܗ ܚܘܬܗ ܩܪܝܐ ܦܐ. ܬܘ، ܐܘܐ ܛܦܐ ܚܘܬܗ، ܛܦܐ ܬܘ، ܩܪܝܐ ܬܘ، ܬܐ. ܐܝܐ. ܡܓܠܝܢ̈ܐ. ܡܓܠܝܢ̈ܐ، ܓܡܠ، ܐܝܐ ܩܫܬܐ ܚܘܬܗ ܩܪܝܐ ܓ. ܟܦ، ܐܝܐ ܩܫܬܐ ܚܘܬܗ ܩܪܝܐ ܟܦ، ܟ. ܐܝܐ ܟܦ ܚܪܝܬܐ، ܐܦ ܐܝܐ ܩܫܬܐ ܚܘܬܗ ܩܪܝܐ ܟ. ܫܝܢ، ܐܝܐ ܩܫܬܐ ܚܘܬܗ ܩܪܝܐ ܫ. ܛܘܟܣ̈ܐ ܕܐܬܘܬ̈ܐ، ܛܘܟܣ̈ܐ ܕܐܬܘܬ̈ܐ. ܐܒܓܪ، ܗܘܣ، ܚܛܝ، ܟܠܡܢ، ܣܥܦܣ، ܩܪܫܬ. ܐܬܘܬ̈ܐ ܛܠܝܩܬ̈ܐ. ܟܠ ܕܚܙܝܬܘܢ ܗܕܟܐ ܚܝܨܐ ܪܫܐ ܕܝܗ ܠܐ ܩܪܝܐ. ܐܠܦ ܚܝܨܐ ܪܫܐ ܕܝܗ ܠܐ ܩܪܝܐ. ܒܝܬ ܐܘ ܙܪܩܐ ܪܫܐ ܕܝܗ ܠܐ ܩܪܝܐ. ܓܡܠ ܗܕܟܐ ܚܙܝܬܘܢ ܚܝܨܐ ܪܫܐ ܕܝܗ ܠܐ ܩܪܝܐ. ܕܠܬ ܚܝܨܐ ܪܫܐ ܕܝܗ ܠܐ ܩܪܝܐ. ܗܐ ܚܝܨܐ ܪܫܐ ܠܐ ܩܪܝܐ. ܚܝܬ ܐܘ ܙܪܩܐ ܪܫܐ ܕܝܗ ܠܐ ܩܪܝܐ. ܝܘܕ ܚܝܨܐ ܪܫܐ ܠܐ ܩܪܝܐ. ܠܡܕ ܚܝܨܐ ܪܫܐ ܕܝܗ ܠܐ ܩܪܝܐ. ܡܝܡ ܚܝܨܐ ܪܫܐ ܠܐ ܩܪܝܐ. ܢܘܢ ܚܝܨܐ ܪܫܐ ܠܐ ܩܪܝܐ. ܥܐ ܚܝܨܐ ܪܫܐ ܠܐ ܩܪܝܐ. ܪܝܫ ܐܘ ܚܝܨܐ ܕܚܙܝܬܘܢ ܪܫܐ ܕܝܗ ܠܐ ܩܪܝܐ. ܫܝܢ ܐܘ ܚܝܨܐ ܕܚܙܝܬܘܢ ܪܫܐ ܠܐ ܩܪܝܐ. ܬܘ ܐܘ ܚܝܨܐ ܕܚܙܝܬܘܢ ܪܫܐ ܬܘ ܠܐ ܩܪܝܐ. ܐܝܢܐ ܓܘ ܟܠ ܚܒܪܐ ܦܝܫܐ ܟܬܝܒܐ، ܠܐ ܩܪܝ، ܐܝܢܐ ܓܪܓ ܟܬܒܝ ܠܗ. ܓܪܓ ܟܬܒܝ ܠܗ ܚܒܪܐ، ܐܝܢܐ ܠܐ ܡܩܪܝ، ܠܐ ܩܪܝ. ܒܣܝܡܐ ܪܒܐ. ܐܝܢܐ ܐܢܐ ܠܐ ܟܬܒܝܬܘܢ ܠܗ، ܐܢܐ ܗܪ ܒܣ ܩܪܝܐ ܩܪܝܬܘܢ ܠܗ ܘܝܠܦܝܬܘܢ ܠܗ. ܪܒܐ ܢܩܠܢ ܐܡܝܪ ܠܗ ܠܗܘ. ܐܝܢܐ ܩܪܝܐ ܩܪܝܬܘܢ ܠܗ ܘܟܬܒܝܬܘܢ ܠܗ، ܗܪ ܟܣ ܓܢܘܟܘܢ ܝܡܨܝܬܘܢ ܝܠܦܝܬܘܢ ܠܗ ܐܚܪܢܐ. ܐܚܪܢܐ ܒܕܪܢ ܐܕܘܕܐ ܟܠܗ ܡܩܪܢ ܠܗܘ. ܟܬܒܢ ܠܐܟܐ ܘܡܫܕܪܢ ܠܗܘ.